ະບາຍດີເດີເອື້ອຍເດີ. ສະບາຍດີ. ໂດຍ. ມື້ນີ້ນ້ອງມາມີຫຍັງເນາະ? ກໍມີຂ່າວດີແດ່ເນາະ ແລ້ວກໍມາຫຼິ້ນນຳເອື້ອຍແດ່ຫັ້ນນະ. ໂດຍ. ເພາະວ່າທາງເຮົາກໍມາສະໜາມໄຊ ແລ້ວກໍເລີຍມາ. ໂດຍ. ກໍໄປຫຼິ້ນນຳເອື້ອຍນີ້ແຫຼະ. ໂດຍ. ກິນເຂົ້າກິນນ້ຳແລ້ວບໍ່ເອື້ອຍມື້ນີ້ນະ? ກິນແລ້ວ. ໄດ້ໄປເລີຍກິນ ມື້ນີ້ຫະ? ແມ່ນ. ຂ້ອຍຊື້ອັນ ສົ້ມຜັກກັບກ້ອຍໜັງ. ມາກໍເຮົາປະເດັນໂລດເນາະ ພໍ່ແມ່ພີ່ນ້ອງ ຈູ່ໂຈມໂລດເນາະ. ໂດຍ. ທາງເອື້ອຍເພິ່ນກໍຫາກະແລ້ວກວາດເຮືອນເນາະ. ແມ່ນ ກວາດເຮືອນຖູເຮືອນ. ກໍຄືບໍ່ໄດ້ໄປທາງເລີຍບໍ່ເອື້ອຍມື້ນີ້ນະ? ບໍ່ ມີແຕ່ຖ້າໄປຮັບຫຼານມາຈາກໂຮງຮຽນ. ໂດຍ. ກິນແລ້ວບໍ່ ນ້ຳໂຄກເຮົາຊື້ມາຕ້ອນນະ? ອໍ ນ້ຳໂຄກ ໃຫ້ຂ້ອຍເຊົາເມື່ອຍເຊົາແຟນກ່ອນ. ໂດຍ. ຊື້ມາຕ້ອນເນາະ ແບບວ່າແດດນະເອື້ອຍ. ຮູ້ໃຈແລ້ວ ຂ້ອຍເຮັດວຽກເມື່ອຍຍັງວ່າ ມີຄົນຊື້ອັນນ້ຳເຢັນໆມາໃຫ້ກິນ ກໍຂອບອົກຂອບໃຈຫຼາຍໆເດີ. ໂດຍ. ໃຫ້ເຈົ້າໂຊກ ໃຫ້ເຈົ້າໝານ ໃຫ້ເຈົ້າລ່ຳ ໃຫ້ເຈົ້າລວຍຄືກັນເດີ. ໂດຍ. ກໍຄື ກໍໃຫ້ເຈົ້າໂຊກໝານຄືກັນເນາະ. ໂດຍ. ເປີດໃຈມານີ້ກໍຫຼາຍມື້ແລ້ວເນາະເອື້ອຍເນາະ. ໂດຍ. ໂດຍ. ກໍຫຼັງຈາກເປີດໃຈມາກໍໄດ້ຄົນເຂົ້າມາໂອ້ມາລົມທາງເອື້ອຍຢູ່ບໍ່? ມີຄົນໜຶ່ງ. ມີຄົນໜຶ່ງບໍ່? ແມ່ນ ມື້ວານ. ມື້ວານນີ້ ເພິ່ນທັກເຂົ້າມາມື້ວານນີ້ແຫຼະ. ມື້ນີ້ເດຊະ? ມື້ນີ້ກະເພິ່ນແຊັດເຂົ້າມາປະມານ 12 ໂມງຍັງ. ຖາມຊື່ຖາມສຽງກັນແລ້ວບໍ່ວັນນີ້ນະ? ຂ້ອຍບໍ່ໄດ້ຖາມເພິ່ນແຫຼະ ຂ້ອຍລະຖາມເພິ່ນໄປ ຂ້ອຍທັກເພິ່ນໄປວ່າ ຂໍໂທດເດີອ້າຍ ເຈົ້າຢູ່ແຂວງໃດ ຢູ່ເມືອງໃດ? ເພິ່ນກະແຊັດຕອບມາວ່າເພິ່ນຢູ່ອັນແຂວງບໍລິຄຳໄຊ. ທາງເອື້ອຍເພິ່ນກໍເຂີນ ພໍ່ແມ່ພີ່ນ້ອງ. ໂດຍ ກໍຄືເພິ່ນທີ່ທັກເຂົ້າມາຫາທາງເຟສເຈົ້າມື້ວານນີ້ ພໍຮູ້ອາຍຸເພິ່ນຢູ່ບໍ່? ເພິ່ນວ່າ 65 ຫຼື 69 ນີ້ແຫຼະ ເພິ່ນເວົ້ານະ. ປະມານ 65 69 ເນາະ. ແມ່ນ. ກໍຄືອາຍຸເພິ່ນນີ້ນະ 69 ປີບໍ່ເອີຍ? ໂດຍ. ກໍແບບວ່າເພິ່ນແຊັດມານີ້ ເພິ່ນໄມ່ໄດ້ຖາມທາງເອື້ອຍບໍ່ວ່າຮັບໄດ້ບໍ່ຫັ້ນນະ? ເພິ່ນກໍຖາມວ່າ ເຈົ້າຊິຮັບຂ້ອຍໄດ້ບໍ່? ຂ້ອຍອາຍຸສ່ຳນັ້ນສ່ຳນີ້ ຂ້ອຍກໍແຂງແຮງດີຢູ່ໄດ໋ ເພິ່ນວ່າ. ແຂງແຮງຊ່ຳບໍ່ຕູ້ກ່ອນ. ໂດຍ ໂດຍ ເນາະ ເຮຮາແດ່ເນາະ ຈັກໜ້ອຍເນາະ. ແມ່ນ. ກໍຄືເພິ່ນວ່າຖາມ ແບບບໍ່ຊີຣຽສນະ. ກໍຄືເພິ່ນຖາມທາງເອື້ອຍນີ້ ແຂງແຮງຢູ່ເນາະ ຮັບເພິ່ນໄດ້ຢູ່ບໍ່? ແລະເອື້ອຍຕອບເພິ່ນວ່າແນວໃດນະ? ເອື້ອຍລະຕອບວ່າໄດ້ ຄັນສົມມຸດວ່າເຈົ້າບໍ່ລັງກຽດຂ້ອຍ ຂ້ອຍກະຮັບເຈົ້າໄດ້ຄືກັນ. ໂດຍ. ພໍ່ຮ້າງຄືກັນບໍ່? ເພິ່ນແມ່ນພໍ່ຮ້າງ ເພິ່ນຢູ່ປະເທດໄທ. ນຶກວ່າເພິ່ນຢູ່ແຖວອັນປະເທດ ອັນແຖວອັນລາວນີ້ ຫຼືວ່າມຸກດາຫານນີ້ຫັ້ນນະ? ບໍ່ ເພິ່ນຢູ່ກຸງເທບ. ໄດ້ຄຸຍກັນຄັ້ງແນ່ແລ້ວ? ໄດ້ຄຸຍແລ້ວ ເພິ່ນເວົ້າວ່າ ເຈົ້າເຄີຍອັນຜ່ານການແຕ່ງງານມາບໍ່? ຂ້ອຍກໍເລີຍຕອບໄປວ່າ ຂ້ອຍຜ່ານການແຕ່ງງານມາ ເລີກລາກັນໄປໄດ້ 2 ປີປາຍ ເຂົ້າ 3 ປີນີ້ແລ້ວ ຂ້ອຍລະວ່າ. ອັນເພິ່ນລະວ່າ ເຈົ້າມີລູກຈັກຄົນ? ຂ້ອຍມີລູກສອງຄົນ. ໂດຍ ໂດຍ. ເພິ່ນວ່າ ລູກເຈົ້ານະອາຍຸຈັກປີ? ຂ້ອຍລະວ່າ ຄົນໂຕນະ 22. ໂດຍ. ຄົນເລັກຄື 18. ໂດຍ. ທຳງານທຳການຢູ່ທີ່ປະເທດໄທ ຂ້ອຍລະວ່າ. ໂດຍ ໂດຍ. ແລ້ວກະເພິ່ນກໍເວົ້າວ່າ ແລ້ວເຈົ້າຢູ່ກັບໃຜ? ຂ້ອຍຢູ່ກັບຫຼານນ້ອຍ ກັບຕົວເລັກ ຕົວເລັກກໍໄປໂຮງຮຽນ. ໂດຍ. ຂ້ອຍກໍເວົ້າພາສາໄທກັບເພິ່ນແບບຄ່ອງແຄ້ວເລີຍ. ຖະໜັດອີ່ຫຼີເນາະ ພາສາໄທນີ້. ເພາະວ່າລົງໄປເປັນປີເນາະ. ໂດຍ. ເປັນປີທ່ຽວໄປຢູ່ແຕ່ໄທຕະຫຼອດ. ກໍຄືໄປເຮັດງານເນາະ. ແມ່ນ. ບາງຄົນກໍອາດຈະມີເຂົ້າໃຈທາງເອື້ອຍວ່າ ເອົ້າ ອັນທາງເອື້ອຍລົງໄປປະເທດໄທນີ້ ຄືວ່າໄປດຸເນາະ ປະເທດເພິ່ນກໍຄືຊິເອີ້ນວ່າໄປບ່ອຍເນາະ. ແມ່ນ. ກໍຄືເອື້ອຍນີ້ໄປຫາເຮັດງານເນາະ ຕອນນັ້ນເນາະ. ແມ່ນ. ໂດຍ. ຂາຍເຂົ້າແກງບໍ່? ແມ່ນ ຮ້ານຂາຍເຂົ້າແກງ. ໂດຍ. ແຕ່ປັດຈຸບັນນີ້ກໍຄືຂຶ້ນມາຢູ່ບ້ານເອົາຫຼານນ້ອຍ. ແມ່ນ. ກໍຄືໄມ່ໄດ້ລົງໄປແລ້ວເນາະ. ແມ່ນ ບໍ່ໄດ້ໄປແລ້ວ. ຖ້າວ່າເພິ່ນຢາກມາຫຼິ້ນ ກໍມາຫຼິ້ນຢູ່ບ້ານເນາະ ມາເບິ່ງຫັ້ນນະ. ໂດຍ. ໝາຍຄວາມວ່າເພິ່ນໄປ ເພາະວ່າຄົນໄທເພິ່ນກໍໄດ້ໄປທ່ຽວຢູ່ແລ້ວເນາະ. ແມ່ນ. ຄືມາທ່ຽວປະເທດລາວເຮົາ. ແມ່ນ. ຄັນວ່າມາທາງບ້ານເອື້ອຍກໍແວະຫຼິ້ນ ຫຼືວ່າແວະກິນນ້ຳກິນໃນກໍໄດ້ເນາະ. ແວະກິນນ້ຳກິນໃນ ແວະກິນເຂົ້າກິນນ້ຳກໍໄດ້ ຂ້ອຍກໍຍິນດີຕ້ອນຮັບເດີ. ໃຜຊິເຂົ້າມາຊ່ອງນ້ອງສາວຂ້ອຍກໍເຊີນຍິນດີຕ້ອນຮັບເບິດເລີຍເດີ. ຮູ້ສຶກວ່າອາລົມດີຂຶ້ນເນາະ ພໍ່ແມ່ພີ່ນ້ອງເນາະ. ໂດຍ. ອາລົມເພິ່ນດີຂຶ້ນເດີ. ກໍຄືແບບວ່າສອງຄົນນີ້ນັ້ນ ຄືຜູ້ໜຸ່ມໄທ 69 ປີ ກໍຄືເພິ່ນນະແຊັດກັບເຈົ້າມື້ວານນີ້ເນາະ. ໂດຍ. ກໍຄືຜູ້ນີ້ກໍເລີ່ມແຊັດມາມື້ນີ້ເນາະ. ໂດຍ. ກໍຖາມວ່າເປັນແບບວ່າຖາມວ່າ ເອົ້າ ຄືວ່າສອງຄົນເຂົ້າມາພ້ອມກັນ ເພາະວ່າທາງເອື້ອຍເພິ່ນກໍເປີດໃຈ. ແມ່ນ. ກໍເປັນຄົນເປີດໃຈເນາະ. ແມ່ນ. ແຕ່ຕອນນີ້ກໍຍັງເລີະໆຢູ່ແມ່ນບໍ່? ແມ່ນ ຍັງເລີະ. ແມ່ນ ກໍຍັງແບບ ແບບຫຼາຍຄົນກໍຍັງບໍ່ແຊັດເຂົ້າມາເນາະ ເຮົາກໍບໍ່ກ້າແຊັດເນາະ ໂດຍ ເພາະວ່າເຮົາກໍເພິ່ງຈະມາເປີດໃຈເນາະ ໂດຍ ແບບວ່າເພິ່ນ ຄືອັນຜູ້ໃຫຍ່ອັນທີ່ຖາມເອື້ອຍມາມື້ວານນີ້ ເພິ່ນວ່າ ບອກພະຍາປັດຄຳນຳເດີ ອອກທາງຢູທູບກໍໄດ້. ກໍຄືເພິ່ນຖາມວ່າເຈົ້າແຕ່ງງົງແຕ່ງງານນີ້. ແມ່ນ ເພິ່ນວ່າເຈົ້າແຕ່ງງານມາ ຂ້ອຍກໍຜ່ານການແຕ່ງງານມາແລ້ວຄືກັນ ແລ້ວຂ້ອຍກໍຖາມເພິ່ນວ່າ ເຈົ້າເດ ທາງເຈົ້າເດ ເຈົ້າກໍເຄີຍຜ່ານການແຕ່ງງານມາແລ້ວບໍ່? ເພິ່ນວ່າຜ່ານມາແລ້ວ ໂດຍ ຂ້ອຍກໍມີລູກສອງຄົນ ເພິ່ນກໍມີລູກສອງຄົນຄືກັນ. ແມ່ນ ຍິງກັບຊາຍ. ບັດນີ້ມາຈີບກັບເຈົ້າ ບັດນີ້ມາແບບວ່າລົມ ຫຼືວ່າສຶກສາດູໃຈກັນກັບເຈົ້າເນາະ. ແມ່ນ. ກໍຄືແບບວ່າເປັນລູກສີ່ຄົນ. ໂດຍ ທາງເພິ່ນນີ້ເປັນຜູ້ຊາຍບໍ່ ຫຼືວ່າຜູ້ຍິງໝົດ? ເພິ່ນເວົ້າວ່າລູກເພິ່ນນະ ຜູ້ຊາຍຄົນໜຶ່ງ ຜູ້ຍິງຄົນໜຶ່ງ. ແລ້ວເພິ່ນຖາມມາທາງເອື້ອຍວ່າ ລູກເຈົ້າເດ? ຂ້ອຍກໍຕອບເພິ່ນວ່າ ລູກຂ້ອຍຜູ້ຍິງເບິດສອງ ຂ້ອຍວ່າລູກສາວ ຂ້ອຍລະວ່າ. ເພິ່ນວ່າ ແລ້ວນ້ອງທຳອະໄລຢູ່ທີ່ບ້ານນະ? ກໍທຳໄຮ່ທຳນາ ລ້ຽງເປັດລ້ຽງໄກ່ໄປຢ່າງນີ້ແຫຼະຄ່ະ. ກະທາງເຈົ້າກໍລ້ຽງອີ່ຫຼີເນາະ ມື້ໜ້າ ແມ່ນ ມື້ໜ້າຈະໄດ້ຖ່າຍອ້ອມບ້ານເນາະ. ໂດຍ ບາງທີກໍຫຼາຍຄົນອາດຈະມີເຊີເນາະ ທາງເອື້ອຍເນາະ. ແມ່ນ. ກໍຄືໄຮ່ນາຕາກ້າກໍຄືຄົບເບິດ. ຄົບເບິດ. ທໍ່ແຕ່ຕ້ອງການແຕ່ຄົນທີ່ ພາມາເຮັດມາທຳມາສ້າງ ມາໄຖນາແດ່ເນາະ. ແມ່ນ ມາສ້າງມາສາພັດທະນາໃນເຮືອນໃນຊານນີ້ແຫຼະ ໄດ້ຊິພໍຢູ່ພໍກິນຄືໝູ່ຄູ່ບ້ານເມືອງເພິ່ນ ແບບບໍ່ໃຫ້ອຶດບໍ່ໃຫ້ຢາກປາກແຄ້ນຈັ່ງຊີ້ນະ. ໂດຍ ກໍຄືແບບເຮົາໄດ້ນາ ກໍຄືເຮົາໄດ້ຜູ້ພາເຮັດ ກໍເຮົາກໍເຮັດໄປເນາະ. ແມ່ນ. ຄັນໂຕເລີເຮົາພໍຊື້ເຮົາກໍຊື້. ແມ່ນ. ອັນຄືເຂົ້ານີ້ກໍຕອນເຮົາມີໄດ້ຜົວ ຫຼືວ່າມີໄດ້ສາມີພາເຮັດພາທຳເນາະ. ແມ່ນ. ເຮົາກໍໄປຊື້ເອົາ. ແມ່ນ ເຮົາກໍຊື້. ຊື້ເປົາໜຶ່ງນີ້ກຸ້ມຈັກເດືອນເອີຍ? ປະມານ 2 ເດືອນອັນປາຍ. ກິນກັບຫຼານນ້ອຍເນາະ. ໂດຍ. ບາງທີຫຼານນ້ອຍກໍກິນກັບອັນແບບກິນຂະໜົມຈອກໆແຈກໆໄປແລ້ວກໍແລ້ວເນາະ. ແລ້ວ ຂ້ອຍນັບໃຫ້ໂລດ 10 ຄຳນະ ຮອດ 10 ຄຳກໍອີ່ມ. ແມ່ນ. 10 ຄຳກໍສະປົບມືນີ້ເນາະ. ແມ່ນ. ເພາະວ່າ ຄົນເຮົາບໍ່ເກີນ 10 ຄຳອີ່ມ. ເດັກນ້ອຍເນາະ. ແມ່ນ. ກໍຄືອັນນີ້ກໍ ຄັນຖ້າວ່າຕົກລົງຄຸຍກໍລອງຄຸຍກັນໄປເບິ່ງເນາະ. ໂດຍ. ກໍຄືເພິ່ນນີ້ໄມ່ໄດ້ເຢີມາຫຼິ້ນນຳເຈົ້າ ຫຼືວ່າໄມ່ໄດ້ມາເບິ່ງຕົວຈິງບໍ່? ເພິ່ນໃຫ້ຂ້ອຍຖ່າຍຮູບແລ້ວກໍສົ່ງໄປໃຫ້ເພິ່ນຕົວຈິງ. ປ້າ ສ່ຳໃດ ປ້າ ສ່ຳ ບໍ່ ເບິ່ງວ່າຊິງາມສ່ຳໂຕເຂົາເຈົ້າແຈ້ງໃຫ້ຂ້ອຍບໍ່ວະ. ຂ້ອຍກໍຖ່າຍໄປໃຫ້ເພິ່ນ ມື້ວານນີ້ຫະ. ໂດຍ. ຄືເພິ່ນໃຫ້ເຈົ້າຖ່າຍຮູບໄປໃຫ້ເບິ່ງບໍ່? ໂດຍ. ອັນວ່າຖ່າຍຮູບນີ້ວ່າຈະຕົງປົກກັນຄືກັບຄົນທີ່ຖ່າຍຄລິບບໍ່ເນາະ? ແມ່ນ. ກະຖ້າຄືເນາະ ພໍ່ແມ່ພີ່ນ້ອງ ກະກ້ອງມັນກະຄືອັນຢູ່ໃນກ້ອງຫັ້ນແຫຼະເນາະ. ແມ່ນ. ຕົວຈິງກະຄືຕົວຈິງເນາະ. ແມ່ນ. ແຕ່ວ່າຢູ່ໃນກ້ອງເຮົາກະ ເຂົ້າຢູ່ໃນກ້ອງເຮົາກໍເຂົ້າໃຈເນາະວ່າງາມຫຼືຂີ້ຮ້າຍຫັ້ນນະ. ແມ່ນ. ແຕ່ວ່າທາງເອື້ອຍເພິ່ນກໍທຳມະດາ ພໍ່ແມ່ພີ່ນ້ອງເອີຍ ພໍເຂົ້າວັດເຂົ້າວາໄດ້ເນາະ ກໍເປັນຜູ້ໜ້າຮັກ ແຕ່ວ່າຈະໃຫ້ງາມແບບເພີເຟັກເລີດຫຼູກໍຄືຊິເປັນໄປບໍ່ໄດ້ ເພາະວ່າລູກຊາວໄຮ່ໃຈຊາວນາເນາະເອື້ອຍເນາະ. ໂດຍ. ໂດຍ. ເພາະວ່າພໍ່ແມ່ເຮົາກໍແບ່ງປັນມາໄດ້ສ່ຳນີ້ເນາະ ເຮົາກໍຢາກ ຖ່າຍຮູບສ່ຳຕິດບັດເລີຍແມ່ນບໍ່? ແມ່ນ. ກໍເລີຍວ່າຂ້ອຍຂີ້ເຫຼໄດ໋ ພີ່ໆ ໜູຂີ້ເຫຼນະຄະ ໄມ່ສວຍເໝືອນທີ່ຖ່າຍລົງໃນເຟສບຸກນະຄະ. ຂ້ອຍກໍເວົ້າແບບນີ້ແຫຼະ. ໂດຍ ວ່າໂຕ ອັນນີ້ເປັນສະໃພ້ໄທກໍໄດ້ເນາະ ສ່ຳລູກເຄິ່ງໄທລາວເລີຍເນາະ ສ່ຳລູກເຄິ່ງໄທລາວເລີຍ. ໂດຍ. ມາມື້ນີ້ກໍແປກແດ່ ພໍ່ແມ່ພີ່ນ້ອງເອີຍ ທາງເອື້ອຍເພິ່ນກໍພາທາງສະໜຸກອາລົມດີເນາະ ໂອ້ ໄມ່ໄດ້ມາ ມີທັງພາສາໄທ ພາສາລາວ ສັບກັນປົນເປກັນໄປ. ໄມ່ມາຫາມື້ວານນີ້ ມາມື້ນີ້ເປັນພາສາໄທແລ້ວ ໄມ່ມາຫາໜຶ່ງມື້ ພໍ່ແມ່ພີ່ນ້ອງເອີຍ. ຂໍໂທດເດີ ຂ້ອຍກໍບໍ່ໄດ້ແມ່ນເປັນຄົນລືມໂຕ ບໍ່ໄດ້ລືມພາສາອັນປະເທດບ້ານຕົວເອງໄດ໋. ບໍ່ ແຕ່ວ່າເຂົ້າໃຈເນາະ ແຕ່ວ່າບາງຄົນນີ້ ທາງອ້າຍເພິ່ນຢູ່ທາງຝັ່ງໄທກໍຫຼາຍຄົນກໍອາດຈະບໍ່ໄດ້ເຂົ້າໃຈພາສາເຮົາໄດ໋. ພາສາລາວ. ແມ່ນ ເຮົາກໍຕ້ອງເວົ້າພາສາໄທອອກໄປນຳ. ໂດຍ. ສົມມຸດວ່າເຂົາເຈົ້າຊິຕິດຕໍ່ເຮົາມາ ເຮົາກໍຕ້ອງແບບວ່າ ທັກທາຍສະບາຍດີວ່າ ສະຫວັດດີຄ່ະ ທັງຝັ່ງໄທ ແລະ ຝັ່ງລາວ. ກະສະຫວັດດີກໍແປວ່າສະບາຍດີຄືກັນກັບປະເທດລາວ. ປ້າ ເປັນແປໃຫ້ເລີຍແມ່ນບໍ່ນີ້ນະ? ແມ່ນ. ໂດຍ ເພິ່ນກໍໄມ່ໄດ້ມາຫຼິ້ນນຳບໍ່? ບໍ່ ເພິ່ນເວົ້າແລ້ວກະ ສົມມຸດວ່າຂ້ອຍບໍ່ຢູ່ນຳເຈົ້ານີ້ໄດ້ບໍ່? ໄດ້ ເພາະວ່າຊິເປັນຫຍັງ ເພາະວ່າຂ້ອຍເຮັດໄຮ່ເຮັດນາກໍໄດ້ໄດ໋ ເພິ່ນວ່າ. ຂ້ອຍວ່າໄດ້ແທ້ບໍ່? ແທ້ ເພິ່ນວ່າ. ລອງບໍ່? ລອງບໍ່ ຂ້ອຍວ່າ. ເຮັດນາຂາວດຳເດ້ເນາະ. ແມ່ນ ເຮັດນາມາກໍມີສອງນາ. ผมแข็งแรงนะ ไม่ หนูไม่หมายถึงแบบว่ากิจกรรมแบบเวลาที่ผู้หญิงผู้ชายอยู่ด้วยกันแบบว่าทำงานแบบทั่ວไปอะ ไม่หมายถึงอย่างเดียวแบบว่าผู้หญิງกับผู้ชายเขาจะมีแบบการบ้านอะไร ไม่ใช่นะ อย่างนี้แหละ ทำนาก็คือทำนา ใช่แล้ว ໂອ້ ຂ້ອຍຈັດໃຫ້ວານນີ້ຢູ່ ກໍຄືມື້ນີ້ເພິ່ນ ແຊັດມາເລີຍມື້ນີ້ ມື້ນີ້ນະກໍຄືຢຸດແຊັດແມ່ນບໍ່? ແມ່ນ. ບັດນີ້ຄົນໃໝ່ອີກເຂົ້າມາ. ແມ່ນ. ກໍຄືແບບວ່າຍັງເປີດໃຈໄປຢູ່ເນາະ. ແມ່ນ. ແຕ່ວ່າຫາຄົນທີ່ຮັບເຮົາໄດ້. ແມ່ນ. ຄົນທີ່ເຮົາຮັບໄມ່ໄດ້ກໍປ່ອຍໆເພິ່ນໄປເນາະ. ແມ່ນ ຂ້ອຍກໍປ່ອຍໄປ. ໂດຍ ກໍມີແຕ່ວ່າເລີ່ມໃໝ່. ແມ່ນ ເລີ່ມນັບໜຶ່ງໃໝ່. ຜູ້ນີ້ກໍເຂົ້າມານີ້ນະ ຍັງໄມ່ຖາມອາຍຸບໍ່? ຖາມແລ້ວກໍບໍ່ແຊັດຕອບເລີຍ ງຽບໄປເລີຍ. ເພິ່ນເລີຍຖາມ ເຈົ້າກະວ່າປະມານຈັກປີ? ອ້າຍນີ້ບໍ່? ແມ່ນ ຜູ້ເຂົ້າມາໃໝ່ນີ້ ຜູ້ເຂົ້າມາໃໝ່ນີ້ ຂ້ອຍວ່າປະມານ 55 56 ປີນີ້ແຫຼະໄປ. ຜູ້ນີ້ໃດ? ແມ່ນ ຂ້ອຍເດົາໆເບິ່ງນີ້ ຄັນວ່າຊິຕົງໃດ ມາພາທຳໄຮ່ທຳນານີ້ແຂງແຮງຢູ່ບໍ່? ບໍລິຄຳໄຊນີ້ບໍ່ແມ່ນເຂົາເຮັດແຕ່ໄຮ່ເຮັດແຕ່ສວນບໍ? ທາງບ້ານເຮົາລະທຳນາ ທາງເຂົາລະເຮັດແຕ່ໄຮ່ເດ້. ມາທາງນີ້ນຳໄຮ່ໄມ່ໄດ້ເນາະ. ແມ່ນ ເຂົາເຈົ້າມີແຕ່ດຳ ເຂົານຳໄຮ່ດຳ ນຳຫຍັງໄດ້ຢູ່ແຖວນັ້ນ. ເຈົ້າເຂົາຈະນຳໝົດແລ້ວເນາະ. ພາໄປກິນພູ ໄລ່ກິນລົງມາແຕ່ພູລົງແຮງເລີຍເນາະ. ກະຫາມກັນລົງມາແລ້ວເນາະ ເພາະພູມັນສູງ. ແມ່ນ. ໂດຍ ກໍຄືແບບວ່າສອງຄົນນີ້ກະເຂົ້າມາແບບລຶ້ງເຄີຍກັນກ່ອນເນາະ. ໂດຍ ແຕ່ກໍຍັງໄມ່ໝາຍຄວາມວ່າຕົກລົງປົງໃຈເລື່ອງຄົບເລື່ອງຄຸຍເນາະ. ແມ່ນ. ທາງສະໜຸກມາມື້ນີ້ກໍແບບມາຖາມທາງຫຼາຍເອື້ອຍຫັ້ນແຫຼະ ເພາະວ່າເພິ່ນຂໍມາກໍເລີຍມາຖາມຂ່າວເບິ່ງເນາະ ວ່າສອງຄົນນີ້ທັກມາຫາເຫັນບໍ່ແບບນີ້ຫັ້ນນະ ຢ້ານເຂົາເຈົ້າແຊັດເຂົ້າມາໄມ່ໄດ້ຄືມື້ນັ້ນຫັ້ນນະ. ໄດ້ ແລະເພິ່ນຖາມເອື້ອຍວ່າ ເພິ່ນວ່າ ຂໍໂທດນະຄັບ ວ່າຄ່າດອງຢູ່ທາງທີ່ຝັ່ງລາວນະເທົ່າໃດອະ? ແລະເອື້ອຍກໍບໍ່ໄດ້ຕອບເລີຍວ່າ ອ້າວ ອີຫຍັງຄືເພິ່ງອັນຈະມາແຊັດຄຸຍກັນແບບ ຍັງບໍ່ໄດ້ເປີດໃຈແບບວ່າທາງການ ແບບວ່າຊິຕົກລົງເອົາແບບວ່າອີຫຍັງນູ້ນນີ້ນັ້ນນະນະ ເຮົາກໍຕອບບໍ່ໄດ້ເນາະ ແບບວ່າສົມມຸດວ່າເຮົາຊິຕອບໄປກ່ອນນະ ຄືໂພດບໍ່? ແມ່ນ ຊິເວົ້າຫຼາຍພັດຄືວ່າ ຫຼາຍໂພດ ຫຼາຍໂພດ ຊິເວົ້າໜ້ອຍພັດມັນຊິບໍ່ພໍດີ ທັງອັນຢ້ານພໍ່ແມ່ເຮົາຍັງບໍ່ໄດ້ເວົ້າກັນຫັ້ນນະ ມັນກໍເລີຍ 3 ສະລຶງເລີຍບໍ່? ກໍບໍ່ໝາຍເຖິງວ່າເຮົາຢາກເອົາຮອດປະມານແບບແສນປາຍ ຫຼືວ່າ 200,000 ເນາະ. ໂດຍ ແລ້ວບາງຄົນຈັ່ງໃດຊິເວົ້າວ່າຂ້ອຍເປັນຜູ້ຍິງໜ້າເງິນຫັ້ນນະ. ໂດຍ ເອົາພໍດີພໍງາມເນາະ. ແມ່ນ. ແຕ່ວ່າຍັງບໍ່ທັນຕົກລົງກັນກະ ເຮົາກໍບອກໄມ່ໄດ້ເນາະ. ແມ່ນ. ມີແຕ່ວ່າເຮົາຕົກລົງແບບວ່າ ຜູ້ນີ້ແຫຼະແມ່ນ ກໍຄືເຮົາຄ່ອຍເວົ້າກັນເນາະ. ແມ່ນ. ເຮົາເລີຍ ເຮົາມີຫຍັງເຮົາກໍມາເວົ້າກັນຕໍ່ລອງກັນໄດ້ເນາະ. ໂດຍ ບໍ່ແມ່ນເຮົາຊິເວົ້າບັກໃດບັກນັ້ນ ບໍ່ແມ່ນ. ເຫັນວ່າຖ້າຂ້ອຍເປັນແບບນີ້ກະ ບາດໜຶ່ງກໍຫຼຸດລົງຍັງເຫຼືອ 3 ຄູນ. ໂດຍ ເພາະວ່າບາດໜຶ່ງມັນກໍແພງເນາະ. ໂດຍ ຄັນວ່າເຮົາຮັກມັກກັນກໍເຮົາກໍມາເບິ່ງ ຄັນວ່າເຮົາຍັງຫາໄມ່ໄດ້ ຫຼືເຮົາຫາໄມ່ທັນ ເຮົາກໍຫຼຸດແບບຕິດໜີ້ໄປຫັ້ນແຫຼະເນາະ. ໂດຍ ຖ້າໄດ້ຈະຄ່ອຍແຕ່ງ ຜ່ອນຈ່າຍ ຜ່ອນຈ່າຍທີຫຼັງເນາະ ຢູ່ດ້ວຍກັນແລ້ວຜ່ອນຈ່າຍທີຫຼັງເນາະ. ຜ່ອນຈ່າຍເດືອນລະ 500 ຕິ ຄຳ 3 ສະລຶງ 3 ຄູນເນາະ. ກະເວົ້າເຍາະຫົວໂມນພໍ່ແມ່ພີ່ນ້ອງເອີຍ. ແມ່ນ ມີແມ່ນໄດ້ວ່າໄດ້ 3 ສະລຶງແລ້ວມາຫາເພິ່ນ. ໂອ້ຍ ໂນເລີຍໄດ໋ ເຫັນວ່າເຮົາກໍມີຄ່າແຕ່ແຄ່ 3 ສະລຶງຄືໃນເພງບໍ່ເນາະ. ກໍຄືເວົ້າເຍາະຫົວໂມນຫັ້ນແຫຼະເນາະ. ແມ່ນ ແບບຕອນນີ້ກໍຄຳມັນກໍແພງ ເຄື່ອງຂອງກໍແພງເນາະ. ແມ່ນ ຄັນວ່າຖ້າວ່າຮັກມັກ ຫຼືວ່າຖາມຄ່າສິນສອດ ກໍຄືເປີດໃຈໂອ້ລົມກັນເນາະ. ໂດຍ ກໍຄືຕົກລົງປົງໃຈກັນກ່ອນ ຈັ່ງມາຖາມເລື່ອງນີ້ເນາະ. ໂດຍ ອັນນີ້ເຮົາຫາກໍລຶ້ງເຄີຍກັນ ກໍມີແຕ່ວ່າໂອ້ລົມກັນໄປກ່ອນ. ແມ່ນ. ໂດຍ ຄົນເຮົາເນາະ ຈູ່ໂຈມມາບາດດຽວ ເຮົາກໍແບບເຮົາຍັງຕັ້ງໂຕບໍ່ທັນເນາະ. ໂດຍ ຕັ້ງຮັບແບບວ່າ ເອົ້າ ອີຫຍັງຢູ່ຊື່ໝູ່ກໍຖາມມາແບບຕົງໆເລີຍອະ. ໃຫ້ເຮົາຕອບໄປ ທາງເພິ່ນກໍຢາກຮູ້ ບໍ່ ເພິ່ນກໍຢາກຮູ້ ກໍມີຕິເພິ່ນເນາະ ແຕ່ເຮົາຕອບໄມ່ໄດ້ກໍມີຕ້ອງຕອບເພິ່ນໄປ. ແມ່ນ ຕອບໄປລາງທີມັນກໍເປັນໜ້າກຽດໄດ໋ ສະໜຸກ. ຫຼາຍໂພດຕິ. ແມ່ນ. ໂດຍ ໂດຍ ເຮົາຊິຕອບພໍດີຢູ່ກັບ ສົມມຸດວ່າປະມານ 3-4 ໝື່ນ 5 ໝື່ນບາດ ຫຶ ແລ້ວລາວຕອບຂ້ອຍມາກ່ອນວ່າ ພີ່ນະ จนนะ พี่ไม่ได้รวย เอ้า แล้วหนูก็ไม่ได้พูดว่า ไอ้คนจนคนรวยแล้วจะคບไม่ได้ ເອີ ຕອບໄປຢ່າງນີ້ແຫຼະເມື່ອວານ ກໍແບບວ່າຄົບກໍໄດ້ເນາະ ແຕ່ວ່າ ແມ່ນ ມີຕ້ອງຄິດໄປນັ້ນກ່ອນເນາະ. ແມ່ນ. ຄັນຖ້າຫາກມັກກັນແທ້ກໍຄືຕົກລົງປົງໃຈຄຸຍກັນ ແມ່ນ ສອງຄົນເນາະ. ແມ່ນ. ຄັນວ່າອັນນີ້ ຄັນວ່າເຮົາເວົ້າຊ່ຳນີ້ ກະຄັນວ່າແພງແລ້ວ ເອົາບໍ່ໄດ້ ເຮົາກະຕໍ່ລົງ. ແມ່ນ ຕໍ່ຂຶ້ນ ເພາະວ່າ ແມ່ນ ຕໍ່ຂຶ້ນ ເພາະວ່າຄົນເຮົານະ ຕໍ່ລົງແຮງແພງ ເພາະວ່າຄົນເຮົາເນາະ ແມ່ນ ກໍມີການຕໍ່ຂຶ້ນຕໍ່ລົງຢູ່ແລ້ວ. ໂດຍ. ກໍຍ້ອນວ່າຮັກມັກກັນເນາະ. ໂດຍ. ເຮົາກໍເປີດໂອກາດເຊິ່ງກັນແລະກັນ. ໂດຍ. ມີແມ່ນວ່າ 100 ລ້ານກໍຄື 100 ລ້ານໂລດ 2 ບາດກໍຄື 2 ບາດໂລດກໍມີແມ່ນເນາະ. ໂດຍ. ຄຳ 2 ບາດຫຼຸດລົງມາຍັງເຫຼືອ 3 ສະລຶງກໍມີແມ່ນ ເພິ່ນກໍຄ້າງຢູ່ ພໍ່ແມ່ພີ່ນ້ອງເອີຍ ຜ່ອນຈ່າຍ ເຫັນວ່າກໍເນາະ. ເພິ່ນລະຖາມອາຍຸຂ້ອຍອີກໄດ໋ ຖາມແລ້ວຖາມອີກໄດ໋. ອັນອາຍຸນະ. ເອີ. ເຈົ້າຄືມີເວົ້າ 17 ເຊ ເນາະ ຂ້ອຍກໍລືມຊະ ຂ້ອຍລືມເວົ້າວ່າ 15 16 ປີນະ. ເພິ່ນຄືຊິລືມບໍ່ຈັກ ເພິ່ນຄືຊິລືມແລ້ວ ຈະບອກເພິ່ນໄປແລ້ວ ແລ້ວຢ້ານເພິ່ນລືມຫັ້ນນະ ເມົາແຕ່ຄຸຍເລື່ອງອື່ນ. ນີ້ໜູ พี่ขอถามหน่อยนะ อายุเธอนั้นเท่าไหร่อ่ะ อ้าว หนูก็ตอบพี่ไปแล้วว่าหนูก็ 45 ปีไงครับพี่ แล้วจะเอายังไงอีกอ่ะ ເອີ ເລື່ອງນີ້ກໍ ຍັງຫຼຸດລົງມາ 42 ຫຼຸດລົງມາ 15 16 ປີເນາະ. ໂດຍ. ໂດຍ. ຂ້ອຍກໍອົດຫົວຢູ່ແລ້ວ ຂ້ອຍກໍໄດ້ ຖາມໄປຖາມມາ ກ່ຽວກັບຖາມອາຍຸເອົາອີກແລ້ວ. ໂດຍ ກໍຄືຍັງເປີດຊ່ອງທາງຕິດຕໍ່ນີ້ກໍແບບຍັງພ້ອມແຈກຄືເກົ່າແມ່ນບໍ່? ຫຼາຍຄົນທີ່ທັກເຂົ້າມາຫາກໍຍັງແຈກຄືເກົ່າເນາະ. ແຈກໄປເລີຍ ແຈກໄປເລີຍ ຈົນໄດ້ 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 ຈົນວ່າຖືກ ຜູ້ທີ່ຖືກໃຈ ແລ້ວກໍເຂົາກໍຊິ ຜູ້ຖືກໃຈເຂົານະ ແບບຂ້ອຍນະ ເອີ. ເຈົ້າກໍຖືກໃຈເຂົາ ເຂົາກໍຖືກໃຈເຈົ້າເນາະ ເວົ້າແບບງ່າຍໆ ຜູ້ທີ່ຈະມາໄຖນາໄດ້ເນາະ. ໂດຍ. ເອີ ມື້ນີ້ກໍເຮຮາແດ່ໜ້ອຍໜຶ່ງ ພໍ່ແມ່ພີ່ນ້ອງເອີຍ ກໍມາຫາທາງເອື້ອຍເພິ່ນ ກໍຄືບໍ່ໄດ້ໄປທາງເລີຍຄືເກົ່າເນາະ. ໂດຍ. ມີແຕ່ຖ້າໄປຮັບຫຼານ. ໂດຍ. ຂ້ອຍກໍຢາກໄດ້ຄົນມາຖູບ້ານຊ່ອຍ ຂ້ອຍຢູ່ບ້ານກໍ ເນາະ ຂີ້ຝຸ່ນໃນເຮືອນແຄມທາງ ຈະໄດ້ຄົນມາຖູບ້ານບາດນີ້. ນີ້ໃບມະມ່ວງກໍຫຼົ່ນລົງມານີ້ເຕັມອີກ. ຈະໄດ້ຄົນມາບັກກົກມະມ່ວງບໍ່? ໂດຍ. ມາຕັດເນາະ ແບບຕອນລົງ. ໂດຍ. ໂດຍ. ເຂົາເຈົ້າມາແລ້ວ ເຂົາເຈົ້າມາຫຍອກວ່າ ເອື້ອຍ ຄືບໍ່ບັກກົກຕົ້ນມ່ວງ? ຂ້ອຍເລີຍຕອບເຂົາເຈົ້າໄປວ່າ ເອີ ຂ້ອຍກໍຢາກບັກລົງຢູ່ ຫາກຂໍໃຫ້ຂ້ອຍໄດ້ຜົວໃໝ່ອີກສາກ່ອນ ເຂົາລະຫົວຂວັນຂ້ອຍ. ໂອ້ຍ ປີໃດເດ້ຊິໄດ້ ຂ້ອຍວ່າຍັງບໍ່ຮູ້ ໃນເລັວໆນີ້ເນາະ. ແມ່ນ. ສອງສາມມື້ນີ້ແຫຼະ. ໂດຍ ມີແຕ່ວ່າທາງເຮົາກໍເຍີທາງເອື້ອຍເພິ່ນພັກຜ່ອນເນາະ. ໂດຍ. ມື້ນີ້ກໍເອື້ອຍເພິ່ນກໍຫາກໍແລ້ວກວາດເຮືອນຫຼືຖູເຮືອນເນາະ ທາງເຮົາກໍແບບມີວຽກໄປແດ່. ໂດຍ. ໃຫ້ເພິ່ນທາງເຈົ້າພັກຜ່ອນ. ໂດຍ. ບາງທີມື້ອື່ນ ຫຼືວ່າມື້ຕໍ່ໄປ ຄັນເຮົາມີເວລາກໍຈະມາແວະຫາເຈົ້າອີກຄືເກົ່າເນາະ. ໂດຍ ໂດຍ ໂດຍ. ແວະມາຫາເປັນລຶ້ງເປັນເຄີຍກັນ. ໂດຍ. ໂດຍ ກໍຫຼາຍໆຄົນກໍຄືຊົນ ບາງຄົນກໍທັກຫາທາງເຈົ້າມີໄດ້ ບາງຄົນກໍທັກຫາໄດ້ໃດ໋. ບໍ່? ແມ່ນ ກໍຄືແບບ ມັນເປັນຫຍັງ ມັນຄືວ່າທັກ ກໍມີຮູ້ ບາງທີກໍລາຍເຮົາບໍ່ໄດ້ອັບເດດກໍມີ ແບບນີ້ຫັ້ນນະ ກໍຫຼາຍຄົນຢູ່ ກໍຢ້ານທັກເຂົ້າມາຫາທາງເຈົ້າບໍ່ໄດ້ ສາວນົກກໍເລີຍແລ່ນມາຫາ. ໂດຍ. ເພາະວ່າທາງສາວນົກກໍເຍີທາງເອື້ອຍເພິ່ນໄດ້ໂພຄືກັນເນາະ ຫາຄົນທີ່ມາສ້າງມາສາ ມາໄຖໄຮ່ໄຖນາເນາະ. ໂດຍ. ມີແມ່ນແຕ່ໄຖໄຮ່ໄຖນາ ບ້ານກໍໄຖຄັນນານຳແດ່ ພໍ່ແມ່ພີ່ນ້ອງເອີຍ. ໂດຍ. ກໍສຽງກໍອາດຈະມີສັດ ຫຼືວ່າລົບກວນແດ່ຈັກໜ້ອຍ ທາງເຮືອນຜູ້ສາວເພິ່ນກໍມີຈັກລົດໂມ້ປູນປັ້ນປູນເດ້ ພໍ່ແມ່ພີ່ນ້ອງ ເຮືອນແຄມທາງ. ເຮືອນຜູ້ສາວກໍບໍ່ຈັກ ມີຈັກສຽງອັນລົດສຽງລາງ ມັນລຶ້ມຕຶ້ມ ມີຈັກສຽງຍົນສຽງແຂນ ພໍ່ແມ່ພີ່ນ້ອງເອີຍ ບໍ່ຈັກສຽງໃບໝາກມ່ວງຫຼົ່ນໃສ່ຫຼັງຄາເຮືອນ. ມີແຕ່ວ່າພ້ອມແຈກຄືເກົ່າເນາະເອື້ອຍເນາະ. ໂດຍ ໂດຍ. ກະທ້າຍນີ້ກໍຂໍໃຫ້ເອື້ອຍສົມຫວັງເດີ. ໂດຍ. ທີ່ໄດ້ເຂົ້າມາກໍຂໍໃຫ້ຈິງໃຈກັບເອື້ອຍ. ໂດຍ. ຖ້າວ່າໄດ້ລູກໄດ້ເມຍກໍຂໍໃຫ້ເບາະທາງເອື້ອຍເນາະ. ໂດຍ. ຫາແຕ່ຄົນທີ່ໂສດ. ໂດຍ. ຫາແຕ່ຄົນທີ່ແຂງແຮງແລະຂະຫຍັນເນາະ. ບໍ່ຕ້ອງການຄົນບໍ່ໂສດເດີ ກໍບໍ່ຢາກ ໂດຍ ໂດຍ. ບໍ່ຕ້ອງອັນແບບເຮົາກໍບໍ່ແມ່ນເປັນມືທີສາມຂອງອັນຄອບຄົວເພິ່ນຫັ້ນນະເນາະ. ໂດຍ ໂດຍ. ແຕ່ວ່າຢູ່ໄປສືບໝູ່ມາດ່າຂ້ອຍຢູ່ເທິງເຮືອນຕາຍເລີຍ. ໂດຍ. ເລີຍ. ສະບາຍດີເດີເອື້ອຍເດີ. ສະບາຍດີ.